ཨི་བོ་ཨ་ཀ་ཤ་ཝ་ནི་ལེན། ཀ་སྟ་ངེ་ཤ་རང་བདེ་སྐྱིད་སྒྲོལ་མ་ནེ་གནས་ཚུལ་ཀུན་གསན་ན་མཛད། ཀར་ནཱ་ཊ་ཀ་ཁྲིམས་བཟོ་ཚོགས་པའི་ཕི་ཡ་འདེམས་བསྐོ་དག་ས་སྔ་ཏོག་ཆུ་ཚོད་7ནེ་ཕར་ལ་འགོ་འཛུགས་སོང་སྟེ་ཕི་ཏོག་ཆུ་ཚོད་6ཚུགས་པ་འདེམས་ཤོག་བཏང་ཐུབ་ཅེས་ཨིན་ནོག། ས་གནས་224ཕི་ཡ་བསྡོམས་རེ་ལྟོས་པ་2615འགྲན་བསྡུར་ལ་བཞེངས་ཏེ་ཡོད་དེ་ནོག། འདེམས་ཤོག་བཏང་ཅེས་ལ་བསྡོམས་འདེམས་ཤོག་བཏང་སའི་གཙོ་གནས་5854545བཅོས་ཏེ་ཡོད་དེ་ནོག། འདེམས་བསྐོའི་སྐོར་རི་ཀ་མི་ཤན་ནི་འདེམས་བསྐོ་ཚིར་ཀ་བདེ་མོ་དང་མཉམ་པོ་ཕྱོགས་ཡ་ཕེས་མེད་པ་ཕྱི་གསལ་ནང་གསལ་ཅན་ཆ་བཅུག་ཅེས་ལ་ལས་བྱེད་པ་འབུམ་གསུམ་བསྐོས་ཏེ་ཡོད་དེ་ནོག། སྲིད་བློན་ན་རེན་དར་མོ་དི་ཀར་ནཱ་ཊ་ཀའི་མི་མང་ཀུན་ལ་དམིགས་བསལ་ལི་གཞོན་ནུ་དང་གོ་མ་འདེམས་ཤོག་སལ་མཁན་ཀུན་ལ་ཁྲིམས་བཟོ་ཚོགས་པའི་ཕི་ཡ་འདེམས་བསྐོ་ཆེན་ཡོད་མཁན་ནི་ནང་ང་དང་མང་གཙོ་རིང་ལུགས་སི་ཨི་དགའ་སྟོན་ནི་ནང་ཐུགས་ཤེས་ལ་ཞུ་བ་ཕུལ་ཏེ་ནོག། རྒྱལ་ཁབ་གང་པོའི་ནང་ང་བསྡོམས་འདེམས་ཤོག་སལ་མཁན་བྱེ་བ་500,000,031ཡོད་དེ་ནོག། ཡང་ད་ལོ་དང་པོ་རང་འདེམས་ཤོག་སལ་མཁན་སོ་མ་4,200,048ཡོད་དེ་ནོག། གཙོ་གཞུང་ངི་པོརཊ་ཤིབ་ཝ་ཊར་ཝེས་དང་ཨ་ཡུཤ་བློན་པོ་སར་བ་ནནྡ་སོ་ནོ་ཝལ་དང་མཱན་མར་རི་སྲིད་བློན་གཞོན་པ་གཙོ་གཞུང་ངི་སྐྱེལ་འདྲེན་དང་འཕྲིན་སྐྱེལ་ལི་བློན་པོ་ཨེཌ་མི་རལ་ཊིན་སུའང་སེང་གུན་ནི་དང་མཱན་མར་རི་ར་ཁི་ན་རྒྱལ་ཁབ་བི་སྲིད་བ་པོར་ཊི་འགོ་འཛུགས་རྟེན་འབྲེལ་ཟུང་འབྲེལ་ལ་མཛད་དེ་ནོག། འི་མཛད་སྒོའི་སྐབས་རྒྱ་གར་རི་ཀར་གོ་ཆུ་གྲུ་དང་པོ་ལེབས་ཏེ་ནོག། ཀ་བོ་ཀོལ་ཀ་ཏ་ཤ་མ་པར་སཱད་མུ་ཁར་ཇི་པོར་ཊི་ཀ་ནེ་ཆ་ད་སྟན་ཏེ་ལམ་བཅུག་ག་མཛད་དེ་ཨིན་པིན། འགོ་འཛུགས་རྟེན་འབྲེལ་ལི་མཛད་སྒོའི་སྐབས་སྐུ་ཞབས་སོ་ནོ་ཝལ་ལི་རྒྱ་གར་དང་མཱན་མར་རི་བར་རི་རྒྱལ་རབས་ཤེས་རིག་དང་དཔལ་འབྱོར་རི་ཐོག་ག་འབྲེལ་གྲུགས་ཀུན་ཤད་ད་མཛད་ཏོག། ཡང་ཁོང་ངི་རྒྱ་གར་རི་མཱན་མར་རི་མི་མང་ཀུན་ནི་ཕན་བདེ་དང་ཡར་རྒྱས་སི་ཐོག་ག་བློ་ཐག་བཅད་དེ་ཡོད་མཁན་བོ་ལྡབ་པ་མཛད་དིན་ཅིག་རྒྱ་གར་རི་སྲིད་བ་པོར་ཊི་ཙོགས་སི་བརྒྱུད་དེ་ཡར་རྒྱས་སི་ལས་ཀུན་ནི་འཕྲོ་མཐུད་ག་མཛད་དེ་ནོག། ཤྲི་ལང་ཀའི་ནང་ང་དཔལ་འབྱོར་རི་ཐོག་ག་དཀའ་ལས་ཡོད་མཁན་ནི་ཕི་ཡ་ནེ་ཕིང་ཐུབ་ཅེས་ལ་རྒྱ་གར་རི་ཡུ་ཨེས་ཌོ་ལར་ས་ཡ་1སྐྱེད་དེ་བཏང་ཅེས་སི་ལོ་གཅིག་ཚུགས་པ་སྐྱེད་དེ་ནོག། འི་བོ་རྒྱ་གར་རི་སྔོན་མ་ལོ་ཤྲི་ལང་ཀའི་ནང་ང་རྒྱུ་ནོར་རི་ཐོག་ག་དཀའ་ལས་ཆེ་ཤོས་ཡོད་དུས་དུས་སྐབས་ཟུར་པའི་རོགས་ཡུ་ཨེས་ཌོ་ལར་ས་ཡ་4བཏང་མཁན་ནི་ཁག་ཅིག་ཨིན་ནོག། ཀ་བོ་ད་ལོ་མར་ཆི་ཟླའི་ནང་ང་ཚང་ཅེས་ཨིན་པིན། ཨིན་ནའང་ད་འི་བོ་2024མར་ཆི་ཟླ་ཚུགས་པ་སྐྱེད་དེ་ཨིན་ནོག། སྲིད་འཛིན་དྲོ་པ་ཏི་མུར་མུ་དང་རྒྱལ་ས་ནིའུ་ལྡི་ལི་ནང་ང་ཨརམ་ཕོརས་སེན་ཊྲལ་ཨརམ་ཕོརས་པུ་ལིས་དང་རྒྱལ་ཁག་དང་དབུས་གཞུང་མངའ་སྡེའི་པུ་ལིས་སི་ཁྱོག་ཐོང་ཀུན་ལ་ཌི་ཕེན་སི་ཨིན་ཝེས་ཊི་ཅར་སེ་རི་མོ་ནི་ཁག་དང་པོའི་སྐབས་ཀིརྟི་ཅཀ་ཀར་བརྒྱད་དང་ཤོ་རྱ་ཅཀ་ཀར་29སལ་ཏེ་ནོག། གེ་ལན་ཊྲི་གཟེངས་རྟགས་ཀུན་ཏེ་ཁྱོག་ཐོང་ཀུན་ནི་རང་ངི་ཕྱག་ལས་སི་ཀ་ཡོད་དུས་ཕྱག་ལས་གང་ཤན་མཛད་མཁན་ཀུན་ལ་སལ་ཏེ་ནོག། འི་གེ་ལན་ཊྲི་གཟེངས་རྟགས་སལ་ཅེས་སི་མཛད་སྒོའི་སྐབས་སྲིད་བློན་ན་རེན་དར་མོ་དི། སྲུང་སྐྱོབ་བི་བློན་པོ་རཱཇ་ནཱཐ་སིང་། རླུང་འཕྲིན་དང་འཕྲིན་སྐྱེལ་ལི་སྐོར་རི་བློན་པོ་ཨ་ནུ་རག་སིང་ཐ་ཀུར་ཀུན་ནང་བཞུགས་ཏེ་ཡོད་དེ་ནོག། པར་དཱན་མན་ཏྲི་ཇན་སུ་རཀ་ཤ་འཆར་གཞི་ལོ་8ཆ་མཁན་ཕན་ཐོགས་ལེན་མཁན་ཚང་མ་ལ་སྲིད་བློན་ན་རེན་དར་མོ་དི་བཀྲ་ཤིས་བདེ་ལེགས་ཞུས་ཏེ་ནོག། བང་མཛོད་དི་བློན་ཁུངས་སི་ཕྱོགས་ནེ་ཊུའིཊ་མཛད་དེ་ཡོད་མཁན་བོའི་ཀ་ཁོང་ངི་ཇན་སུ་རཀ་ཤ་འཆར་གཞི་འགོ་འཛུགས་ལོ་8འི་སྔོན་ལ་རྒྱ་གར་རི་ཁྲོམ་མི་བྱེ་བ་མང་པོ་རོགས་སལ་ཅེས་སི་དམིགས་གཞི་དང་མཉམ་པོ་འགོ་འཛུགས་མཛད་དེ་ཨིན་པིན། འི་འཆར་གཞི་མི་མང་ཀུན་ལ་སྤྱི་ཚོགས་སི་ནང་སྲུང་སྐྱོབ་བཏང་ཐུབ་ཅེས་ཡོད་དེ་ནོག་མོལ་ཏོག། ལོག་ས་བྷའི་སི་པི་ཀར་ཨོམ་བིར་ལའི་པར་ལི་མེན་ནེ་བཏང་སྟེ་པན་ཅ་ཡད་ཚུགས་པའི་མི་མང་སི་འཐུས་མི་ཀུན་ལ་ཐེ་ལི་སི་མི་ཡ་ནེ་སྐྱོབ་ཅེས་སི་ལ་ཟུང་འབྲེལ་ལ་ལས་འགུལ་ཆེན་མོ་ཧྲུལ་དགོས་ཤེས་ཨིན་ནོག་མོལ་ཏོག། ཨིན་ན་ཙོགས་སི་བརྩོན་འགྲུས་ཀུན་ནི་བརྒྱུད་དེ་རྒྱ་གར་བོ་ཐེ་ལི་སི་མི་ཡ་མེད་མཁན་ཅན་འགྱུར་ཅེས་ཨིན་ནོག་མོལ་ཏོག། འི་བོ་སྐུ་ཞབས་ཨོམ་བིར་ལའི་དང་རྒྱལ་སྤྱིའི་ཟླ་ནེ་ཐེ་ལི་སི་མི་ཡ་ཞག་རྒྱལ་ས་ནིའུ་ལྡི་ལི་ནང་ངི་སྲི་གང་ག་རམ་སྨན་ཁང་ངི་ནང་ང་སྒྲིག་རིམ་གྲ་སྒྲིག་མཛད་དེ་ཡོད་དུས་མོལ་ཏེ་ནོག། ད་ལོའི་བརྗོད་གཞི Be Aware, Share, Care, Strengthening Education to Bridge the Thalassemia Care Gap བོར་ཏེ་ཡོད་མཁན་བོའི་ཀ་མོལ་ལིན་ཅིག། བརྗོད་གཞི་ཀ་ནེ་ཡོང་ཅེས་ཅན་ནི་དུས་སི་ཕི་ཡ་ལས་སི་ཧྲུལ་ཅེས་ལི་ཞུ་ལོན་ཡོད་དེ་ནོག་མོལ་ཏོག། ཁང་པ་དང་གྲོང་ཁྱེར་རི་དོན་རྩ་ནི་བློན་པོ་ཧར་དིབ་སིང་པུ་རི་དང་Real Estate Regulation and Development Act, RERA ཧྲུལ་མཁན་དང་ཏེ་བོ་དྲང་པོ་ལུས་མཁན་ནི་སྐོར་ལ་ཤད་ད་མཛད་ཏོག། ཁོང་ངི་འི་ནང་ང་ཁྱུད་ཡོད་མཁན་གུན་མང་ང་ལག་ལེན་ནི་ནང་ཁྱོང་དགོས་ཤེས་འདུག་མོལ་ཏོག། བློན་པོའི་དང་RERA ནང་ང་སེན་ཊྲལ་ཨེཌ་ཝའི་ཟ་རི་ཀའུན་སིལ་ལི་ཚོགས་པ་བཞི་པའི་སྐབས་ཚོགས་གཙོ་མཛད་དུས་འི་བོ་མོལ་ལ་མཛད་དེ་ནོག། ཨ་ཀ་ཤ་ཝ་ནི་ལེ་ནེ་ད་གནས་ཚུལ་ཐོན། ལེ།